ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ສາທຸ ສາທຸ ອະທິກະລະຍານັງ ມະເສກະລະຍານັງ ປະລິໂຍຊະນະກະລະຍານັງ ສັດທັງ ສະພຽນສະນັງ ເກວະລະປະລິປຸນນັງ ປະລິສຸດທັງ ພົມມະຈາລິຍານັງ ປະກາເສທະໂນ ໂອກາສະ ອາຣາທະນັງ ກະໂຣມະ. ຂໍຖວາຍຄວາມນອບນ້ອມແດ່ພະລັດຕະນະໄຕດ້ວຍສຽງກ່າວ. ກໍຂໍຄວາມສຸກສະຫວັດດີມີແດ່ເພື່ອນສາທະມິກ ພິກສຸສາມະເນນຜູ້ມີຄວາມພຽນທຸກຮູບທຸກທ່ານ ຈະເລີນສຸກ ຈະເລີນພອນ ອຸບາສົກອຸບາສິກາ ຜູ້ມີສັດທາໃນພະລັດຕະນະໄຕທຸກຄົນທຸກທ່ານ. ໃຈດີເໝືອນມີແກ້ວເດີໂຍມເດີ ຍາມໃດທຳໃຈໃຫ້ຜ່ອງແຜ້ວ ເໝືອນໄດ້ແກ້ວລ້ຳຄ່າເປັນລາສີ ຫາບໍ່ຍາກລາສີໃຊ້ຊີວິດ ເຮັດໃຈດີໆລາສີຊິເກີດຂຶ້ນ. ຍາມໃດທຳໃຈໃຫ້ລາຄີ ກິເລດເກີດ ເໝືອນມະນີແຕກໝົດລົດລາຄາ ເບິດແມ່ນໝຸ່ນອຸຍປຸຍເລີຍບັດທີນີ້ ລາສີເຮົານະ. ເພາະຈັ່ງຊັ້ນແຫຼະ ອັນໃດກໍຕາມໂຍມນະ ເສຍອະໄລເສຍໄປ ຢ່າເສຍໃຈກໍແລ້ວກັນເນາະ ນະ. ທຸກອະໄລທຸກໄປ ຢ່າທຸກໃຈກໍແລ້ວກັນ ອະໄລຫາຍຫາຍໄປ ຢ່າໃຈຫາຍກໍແລ້ວກັນ. ເວົ້າໄປເວົ້າມາຊິລໍ້ກັນຕາຍຕົວນີ້ເນາະ. ເພາະສະນັ້ນເນ່ຍ ເຮົາຈະທຳຍັງໄງຈະຮັກສາຈິດຮັກສາໃຈເຮົາໄວ້ໄດ້ ນີ້ເປັນປະໂຫຍດ ເປັນເລື່ອງສຳຄັນນະ. ທ້າວສັກກະນະ ທ້າວສັກກະພະອິນນະ ບ້ານເຮົາເອີ້ນວ່າພະອິນກໍມີ ທ້າວສັກກະກໍມີນີ້ ເຄີຍມາຖາມປັນຫາກັບພະໂພທິສັດສະລະພັງຄະດາບົດ ຄາວເມື່ອພະພຸດທະເຈົ້າໝູ່ເຮົາຍັງບຳເພັນບາລະມີຢູ່ເນ່ຍ ຊາດໜຶ່ງນີ້ເກັ່ງໆ ວິລຽມ ເກັ່ງຂະໜາດນະ ໂຊຕິປາລະຊື່ເພິ່ນນະ. ແລ້ວເມື່ອລາວເກີດເນ່ຍ ອາວຸດຢູ່ໃນເມືອງເນ່ຍ ບໍ່ວ່າຊິເປັນຫອກເປັນດາບຂອງມີຄົມ ມັນຮຸ່ງຂຶ້ນເບິດເລີຍ ຮຸ່ງຂຶ້ນເບິດເມືອງ ກາງຄືນເດ້. ພະຍາກອນກໍວ່າຜູ້ມີບຸນມາເກີດໃນເມືອງ ມີບຸນອີ່ຫຼີນະ. ເພາະຕັ້ງແຕ່ລາວເກີດມາໄປຮຽນວິຊາ ເກັ່ງວິຊາທະນູ ໃຊ້ສິລະປະທະນູນີ້ເກັ່ງຂະໜາດ. ກັບຮຽນຈົບແລ້ວກັບມານະ ກັບມາໃນເມືອງເນ່ຍ ໄດ້ຮັບຕຳແໜ່ງໃຫຍ່ ເປັນນາຍທະນູ. ເມື່ອເຂົາທົດລອງລາວນີ້ນະ ທົດລອງວິຊາລາວກ່ອນຊິຕັ້ງເງິນເດືອນໃຫ້ນີ້ນະ ສາມາດໃຊ້ລູກທະນູດອກດຽວນີ້ ໃຫ້ນັກແມ່ນທະນູຍິງມາຈາກທິດທັງສີ່ນີ້ ຍິງລັວໆເລັວໆມາເລີຍນີ້ ລາວໃຊ້ລູກສອນລາວນີ້ປັດ ປັດ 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 ລູກສອນທັງຫຼາຍທີ່ມັນລອຍມານີ້ ມາກອງເປັນວົງ ເປັນວົງ ເປັນວົງຂຶ້ນ ລຽງຢ່າງເປັນລະບຽບ. ແຕ່ວ່າພໍຕັ້ງແຕ່ສິລະປະຈົບແລ້ວ ພໍຕັ້ງແຕ່ພະລາຊາຊາວເມືອງຍອມຮັບແລ້ວ ລາວບໍ່ເອົາ ລາວຫັກລູກສອນເລີຍ. ຄຳວ່າຫັກລູກສອນໝາຍເຖິງວ່າ ສະຫຼະທຸກຢ່າງອອກບວດ ໄປບວດ ໄດ້ເປັນອາຈານໃຫຍ່ ມີລູກສິດຫຼາຍ. ລູກສິດແຕ່ລະອົງນີ້ມີແຕ່ເກັ່ງໆ ເລື່ອງຕະບະ ເລື່ອງສະມາທິນະ ມີຫ່າໜຶ່ງ ທ້າວສັກກະມາຖາມບັນຫາເພິ່ນນະ ຖາມບັນຫາຫຼາຍຂໍ້ ແຕ່ຊິເວົ້າແຄ່ຂໍ້ດຽວນະ ຈັ່ງໃດຈັ່ງເອີ້ນວ່າເປັນຄົນມີປັນຍາ ເພິ່ນວ່າ ແບບໃດຈັ່ງຄ່ອຍເອີ້ນວ່າເປັນຄົນມີປັນຍາ? ທ່ານສະລະພັງຄະດາບົດ ເດີມທີໂຊຕິປາລະເນາະ ຍ້ອນລາວຫັກລູກສອນ ກໍຄືບໍ່ເອົາຕຳແໜ່ງຈາກວິຊາລູກສອນ ເພິ່ນກໍເລີຍປ່ຽນຊື່ໃຫ້ວ່າສະລະພັງຄະ ຜູ້ຫັກລູກສອນນີ້ ເພິ່ນກໍເລີຍຕອບວ່າ ບຸກຄົນໃດສາມາດທີ່ຈະຄິດບັນຫາອັນລະອຽດເລິກເຊິ່ງໄດ້ດ້ວຍໃຈນະ ຄົນມາປະຊຸມກັນບັກຫຼາຍ ເປັນພັນ ເປັນໝື່ນ ເປັນແສນ ເກີດປະເດັນບັນຫາເຫດຜົນຂຶ້ນ ບໍ່ມີຜູ້ໃດຄິດອອກ. ຜູ້ໃດສາມາດຄິດໄດ້ ບັນຫາອັນລະອຽດເຫດຜົນໃນການໃຊ້ຊີວິດນະ ໜຶ່ງນະ ສອງ ບໍ່ທຳກຳຫຍາບຊ້າ ຫາປະໂຫຍດບໍ່ໄດ້. ກຳຊົ່ວ ກຳອະກຸສົນເລັກໆນ້ອຍໆ ທີ່ມັນໄມ່ມີປະໂຫຍດນີ້ໄມ່ທຳ. ຄົນມີປັນຍາອີ່ຫຼີນີ້ຊິບໍ່ເຮັດຊົ່ວນະ ເພາະວ່າຊົ່ວນີ້ມັນບໍ່ແມ່ນແນວປະໂຫຍດ ມີແຕ່ຊິສ້າງທຸກສ້າງໂທດໃຫ້ເຈົ້າຂອງນະ. ໄມ່ທຳກຳຫຍາບຊ້າ ຫາປະໂຫຍດມິໄດ້. ສາມນະ ໄມ່ປິດໂອກາດແຫ່ງປະໂຫຍດ ໄມ່ປິດທາງຂອງປະໂຫຍດທີ່ມາເຖິງຊີວິດຕາມການນະ. ໂອກາດຊີວິດທີ່ຊິໄດ້ຮັບປະໂຫຍດຫຼາຍໆນີ້ ພັກເລື່ອງລາວຕ່າງໆໄວ້ ເປີດໂອກາດໃຫ້ປະໂຫຍດເກີດຂຶ້ນນະ. ປະເດັນທີ່ຊິເວົ້າກະ ຈັ່ງໝູ່ຍາດໂຍມທັງຫຼາຍ ມື້ນີ້ເຮົາກະໄດ້ເຈົ້າສັດທາເປັນພໍ່ອອກຫຼານເນາະນະ ກະຖືວ່າໄດ້ປະຕິບັດຕາມໂອວາດຄຳສອນພະພຸດທະເຈົ້ານະ ຄືບໍ່ປິດໂອກາດແຫ່ງປະໂຫຍດເກີດຂຶ້ນນະ. ຄູບາອາຈານເພິ່ນປາລົບຄວາມພຽນນະ ປາລົບຄວາມພຽນຍ່າງມາຊິໄປໄຫວ້ພະທາດຫຼວງນະ ເຮົາກໍຖືໂອກາດ ເປັນໂອກາດອັນດີນະ ຖ້າເຮົາໄດ້ຖວາຍທານ ໄດ້ອຸປະຖາກອຸປະຖຳດ້ວຍປັດໄຈນະ ໄດ້ມີໂອກາດນິມົນຄູບາອາຈານທັງຫຼາຍ ກ່າວສິນກ່າວທຳ ສະແດງທຳຄຳສອນພະພຸດທະເຈົ້າ ເກີດຂຶ້ນທີ່ພະພຸດທະເຈົ້າກ່າວໄວ້ວ່າ ວັດຖຸທານທີ່ບຸກຄົນຈັດກອງຕັ້ງແຕ່ແຜ່ນດິນນີ້ ວັດຖຸທານນີ້ກອງໄປຮອດພົມມະໂລກ ໂຍມຄິດວ່າມັນຊິໃຊ້ຫຼາຍບໍ່ນະ? ຕັ້ງແຕ່ແຜ່ນດິນໂລກມະນຸດເຮົາໄປຈົນຮອດພົມມະໂລກ ທີ່ເພິ່ນໃຊ້ຄຳວ່າ ກ້ອນຫີນກ້ອນໃຫຍ່ໆ ສ່ຳເຮືອນຫຼັງໃຫຍ່ໆນີ້ ຕົກລົງມາຈາກພົມມະໂລກນີ້ ໃຊ້ເວລາ 4 ເດືອນມະນຸດນະ ຈັ່ງຊິຮອດແຜ່ນດິນນີ້. ໂຍມຄິດວ່າມັນສູງສ່ຳໃດນະ? ຜູ້ໃດຜູ້ໜຶ່ງຈັດວັດຖຸທາຍະທຳ ວັດຖຸທານນີ້ນະ ກອງຈາກມະນຸດຈົນຮອດພົມມະໂລກ ຖວາຍທານນີ້ບໍ່ແມ່ນທຳມະດາເດ້ ຖວາຍກັບພະພຸດທະເຈົ້າ ຖວາຍກັບພະອະລະຫັນທັງຫຼາຍນະ. ທານຂອງບຸກຄົນນັ້ນ ຜູ້ໃດກໍຍອມຮັບວ່າເປັນບຸນນະ ເປັນບຸນທີ່ຍິ່ງໃຫຍ່ ເປັນບຸນທີ່ເຮັດນຳຍາກນະ ເປັນບຸນທີ່ມີຜົນຫຼາຍ ມີອານິສົງຫຼາຍ. ແຕ່ເພິ່ນບອກວ່າ ຄາຖາອະນຸໂມທະນາຄາຖາດຽວ ໝາຍເຖິງວ່າຄຳສອນພະພຸດທະເຈົ້າແຄ່ຄາຖາດຽວ ທີ່ຜູ້ໃດຜູ້ໜຶ່ງຫຍິບຍົກຂຶ້ນມາກ່າວໃນສະຖານທີ່ນັ້ນລະ ຄາຖານັ້ນມີຜົນຫຼາຍກວ່າໂຍມນະ. ແຕ່ວ່າເຮົາບໍ່ໄດ້ແບ່ງກັນເດ້ບາດນີ້ ເຮັດຈັ່ງໃດມັນຈຶ່ງຊິໄດ້ນຳກັນ ແມ່ນບໍ່? ກະໃນເມື່ອຍາດໂຍມທັງຫຼາຍນີ້ ຕຽມທັງວັດຖຸທານນະ ແຕ່ວ່າຄັນມີແຕ່ວັດຖຸທານ ມັນກໍຊິໄດ້ແຕ່ຜົນຂອງວັດຖຸທານ ເຮັດຈັ່ງໃດມັນຊິມີທຳມະທານນຳນະ? ເພິ່ນກໍເລີຍເກີດຄວາມຄິດ ເກີດຄວາມດຳລິຂຶ້ນມານະ ເພື່ອຊິໃຫ້ມັນມີທຳມະທານ. ອາດຕະມາຄິດວ່າບໍ່ແມ່ນຄາຖາດຽວນະ ຈັ່ງເຊົ້ານີ້ນະ ກໍຖືວ່າສວຍເຕີບເນາະ ມື້ນີ້ເນາະ 9 ໂມງ 50 ເວົ້າດົນບໍ່ໄດ້ເດ້ ຈົນໜ້ອຍລາວຊິຫິວເຂົ້ານະ. ຄັນເວົ້າຮອດ 5 ໂມງນີ້ຄຽດຄັກໆ ແມ່ນບໍ່? ຄົນບໍ່ໄດ້ສັນຕັ້ງແຕ່ມື້ວານເນາະ ຈ້າງກໍຊິເວົ້າດົນໂພດ ມື້ແລງເພິ່ນກໍຊິເປີດໃຫ້ເວົ້າອີກຢູ່ນະ. ດຽວມື້ແລງເຮົາຈັ່ງເອົາອີກຄັກໆເນາະ. ມື້ນີ້ເອົາພໍເປັນກຳລັງຈິດກຳລັງໃຈນະ ເປັນປີຕິໂສມະນັດ ສະແດງຄວາມຍິນດີຕໍ່ກັນນະ ຕໍ່ຄູບາອາຈານທີ່ເພິ່ນໄດ້ປາລົບຄວາມພຽນ ຕໍ່ສັດທາຂອງຍາດໂຍມທັງຫຼາຍທີ່ໃຈດີໃຈງາມນະ ເຮັດໃຫ້ມັນເກີດຂຶ້ນມື້ນີ້ນະ. ແຄ່ຄາຖາດຽວ ພະພຸດທະເຈົ້າເພິ່ນກະວ່າມີຜົນຫຼາຍກວ່າອາມິສະທານ. ເຮັດຈັ່ງໃດເຮົາໝູ່ຍາດໂຍມນີ້ເປັນເຈົ້າຂອງອາມິສະທານ ແລ້ວກໍຖືວ່າເປັນເຈົ້າຂອງທຳມະທານນຳ ເພາະວ່າເຮົາມີຄວາມຄິດເດ້. ບໍ່ວ່າຜູ້ທີ່ປາລົບນິມົນນະ ຄູບາອາຈານມາກ່າວທຳມະກໍດີ ຜູ້ທີ່ຕັ້ງໃຈຟັງຢູ່ນຳກັນກໍດີ ກໍຖືວ່າມີສ່ວນໄປນຳກັນໂຍມນະ. ໂຍມກໍຖືວ່າໄດ້ເຮັດເທິງອາມິສະທານ ໄດ້ເຮັດເທິງທຳມະທານນະ ກະເຈົ້າຂອງກໍເອົາ ໃຫ້ຜູ້ອື່ນເອົານຳກັນນະ. ມື້ນີ້ດີໃຈເດ້ ອາດຕະມາກໍດີໃຈ ມາຮອດນະ ລູກພະລູກເນນເພິ່ນກໍມາລຸມມາຕຸ້ມ ມາກາບມາໄຫວ້ ມາບີບຂາ ມາແບ່ງບຸນໃຫ້. ຜູ້ລາງອົງເພິ່ນກໍບອກວ່າ ໂອ້ ອາຈານ ຂ້ານ້ອຍຍ່າງມານີ້ນະ ຄິດວ່າໄດ້ບຸນຫຼາຍເຕີບຢູ່ ເອົາບຸນໃຫ້ອາຈານນຳເດີ. ໂອ້ ເຈົ້າຂອງບໍ່ໄດ້ຍ່າງນຳເພິ່ນ ເອົາ ອະນຸໂມທະນານຳເດີ ນະ. ຜູ້ລາງອົງເພິ່ນກໍວ່າ ເອົາໂອວາດ ຢາກໄດ້ ອັນມານັ່ງຢູ່ນີ້ຊິເອົາຫຍັງນີ້ ເອົາໂອວາດ ວ່າຊັ້ນວ່າ. ຈັກລາວໄດ້ຍິນບໍ່ໄດ້ຍິນກໍເວົ້າສູ່ຟັງໄປເນາະ ນະ ທີ່ຊິເວົ້າໃຫ້ໄດ້ຍິນເດ້ບາດ ນະ. ເອົາຈັກຄາຖາເນາະ ເອົາຈັກຄາຖາ ຈື່ໃຫ້ໄດ້ເດີ. ອິທັງປຸເຣ ຈິດຕະມະຈາລິຈາລິຕັງ ເຍນິດຊະກັງ ຍັດຖະກາມັງ ຍະຖາສຸຂັງ ຕະທັດຊະຫັງ ນິກະເຫດສາມິ ໂຍນິໂສ ຫັດຖິປະພິນນັງ ວິຍະອັງກຸສັກຂະໂຫ. ໂອ້ ຄາຖານີ້ດີ ພໍ່ອອກ ພໍ່ອອກບຸນຖົມ ນີ້ ຍາມເຈົ້າກາບ ເຈົ້າບໍ່ລາຍງານຊື່ທຸກເທື່ອ ເຈົ້າຕ້ອງລາຍງານຊື່ຈັກຫ້າເທື່ອ ອາດຕະມາຊິຈື່ໄດ້ນະ. ເອົາ ຕະກີ້ເຂົາກາບພະນີ້ ເຂົາປະກາດຊື່ເດ້ໂຍມ ເຂົາປະກາດຊື່ ປະກາດຊື່ກໍໄດ້ ປະກາດໝູ່ບ້ານທີ່ຢູ່ກໍໄດ້ ແຕ່ບໍ່ຕ້ອງໄລ່ລູກໄລ່ຫຼານທັງເບິດ ມັນຍາວໂພດນະ ມັນຊິຫຼົງອີກລະເນາະ. ຄາຖານີ້ດີຫຼາຍໂຍມນະ ນະ ລູກພະລູກເນນທັງຫຼາຍນະ ຄາຖານີ້ເປັນໄດ້ຈື່ເອົາ ເປັນໄດ້ຈື່ເອົາໄປໃຊ້ນະ. ໄອ້ຊ້າງເນີ້ຍ ຢູ່ປະເທດນີ້ມີບໍ່ຊ້າງ? ຊ້າງຕົກມັນເຂົາເອີ້ນອີ່ຫຍັງ? ຄົນບ້ານນີ້ເອີ້ນຊ້າງຕົກມັນວ່າຈັ່ງໃດ? ກໍວ່າຕົກມັນເນາະ ຮ້ອງຄືກັນເນາະ ຊ້າງຕົກມັນ. ມັນເປັນຈັ່ງໃດຊ້າງຕົກມັນນີ້? ເສຍຫາຍບໍ່? ຊ້າງຕົກມັນນີ້ອັນຕະລາຍເນາະ. ຈິດ ຮູ້ຈັກຈິດບໍ່? ຈິດໃຈນີ້ ຮູ້ຈັກຢູ່ເນາະ. ຮູ້ບໍ່ວ່າມັນຕົກມັນໄດ້? ຮະ ລູກພະລູກເນນ ຈິດຕົກມັນມີຢູ່ເດ້. ຈິດຕົກມັນນີ້ເສຍຫາຍຮ້າຍກວ່າຊ້າງຕົກມັນ. ພະພຸດທະເຈົ້າເອົາຄາຖານີ້ໃຫ້ເນີ້ຍ ຄາຖາປາບຈິດຕົກມັນ. ຄາຖາປາບຈິດຕົກມັນ. ໂອ້ ເວົ້າເປັນຕາໜ່າຍເນາະ ຈິດປານຊ້າງບາດນີ້ ຈິດຕົກມັນກໍມີນະ. ອິທັງປຸເຣ ຈິດຕະມະຈາລິຈາລິກັງ ເມື່ອກ່ອນຈິດນີ້ ໝາຍເຖິງວ່າຈິດໝູ່ເຮົາທຸກຄົນເນີ້ຍນະ ໄດ້ຈາລິກໄປສູ່ທີ່ຈາລິກ ຂະຫຍັນໄປຂະໜາດ ຈິດໝູ່ເຮົານີ້ນະ ໄປນຳແນວມັນມັກນັ້ນລະ. ມັນມັກອັນໃດ ມັນຄິດອັນນັ້ນແຫຼະ ຄົນເຮົານີ້ນະ. ອັນໃດຄິດແລ້ວມັນມ່ວນ ອັນໃດຄິດແລ້ວມັນຍິນດີນີ້ ໄປນະ. ຄາວດຽວນີ້ໄປໄກເດ້ ທຸກມື້ນີ້ນະ ແວັບດຽວຮອດອາເມລິກາ ແວັບດຽວຮອດຕ່າງປະເທດ ອອກນອກໂລກກໍໄດ້. ວຶບວັບວຶບວັບໄປຢູ່ເບິດມື້ ໂຕນັ່ງຢູ່ກັບໝ່ອງ ໂຕຢູ່ນີ້ ແຕ່ວ່າໃຈນີ້ແປັບດຽວໄປໄດ້ແຕ່ວ່າຈັກໝ່ອງ. ນີ້ແຫຼະ ເມື່ອກ່ອນຈິດນີ້ໄດ້ທ່ອງທ່ຽວໄປສູ່ທີ່ຈາລິກນະ ທີ່ຈາລິກຂອງຈິດນີ້ ບໍ່ຕຳຜູ້ໃດ ໄປນີ້ບໍ່ຊົນບໍ່ຕຳຜູ້ໃດ ບໍ່ຂັດບໍ່ຂ້ອງ ມັນຈິນຕະນາການເອົາເນາະ. ເຂົາເອີ້ນວ່າມະໂນບະ ພາສາໃໝ່ໆເນາະ ເຂົາເອີ້ນວ່າມະໂນ ສ້າງເລື່ອງຂຶ້ນມານະ. ຄັນແມ່ນພະໜຸ່ມເນນນ້ອຍຄິດກໍຊິຄິດຫານາງເອກເນາະ ແມ່ນບໍ່? ສົມມຸດວ່າ ເຄີຍໄດ້ຍິນເລື່ອງຫຼວງພໍ່ພາຄິເນຍະສັງຄະລັກຄິດເນາະ. ລາວໄປໄດ້ຜ້າ ໄປຈຳພັນສາໄດ້ຜ້າມາສອງຜືນ ຜືນໜຶ່ງ 9 ສອກ ຜືນໜຶ່ງ 8 ສອກນະ. ຜ້າສອງຜືນນີ້ຄິດຮອດອຸປັດຊາ ໂອ້ ໄດ້ຜ້າມາສອງຜືນ ເຈົ້າຂອງຊິເອົາໄວ້ໃຊ້ຜືນ 8 ສອກ ຜືນ 9 ສອກຊິຖວາຍຫຼວງພໍ່ອຸປັດຊາ ວ່າຊັ້ນ. ພໍຕັ້ງແຕ່ໄດ້ມາຮອດຫຼວງພໍ່ນີ້ ມາກາບເພິ່ນເອົາຜ້າຖວາຍ ໂອ້ຍ ໃສ່ໃຫ້ຂ້ານ້ອຍແດ່ ນີ້ໄດ້ຜ້າມາ ໄປຈຳພັນສາໄດ້ຜ້າມາຖືກຕ້ອງຊອບທຳ. ຫຼວງພໍ່ລາວມັກໜ້ອຍ ລາວວ່າ ເຮົາມີຜ້າແລ້ວ ເຈົ້າເອົາໄວ້ໃຊ້ຊະ ວ່າຊັ້ນນະ. ໃຫ້ສາມເທື່ອ ວິງວອນເພິ່ນສາມເທື່ອ ເພິ່ນກໍປະຕິເສດສາມເທື່ອ ສຸດທ້າຍເພິ່ນກໍບໍ່ເອົາ. ລາວກໍຄິດເດ້ບາດ ໂອ້ຍ ເຮົານີ້ມັນຈັ່ງໃດນະ ເຮົານີ້ມັນຈັ່ງໃດ ໄປໄດ້ຜ້າມາວ່າຢາກໃຫ້ຫຼວງພໍ່ເພິ່ນໃຊ້ໃຫ້ ເພິ່ນກໍບໍ່ໃຊ້ຊ້ຳ. ຄິດໄປຄິດມາເດ້ບາດນີ້ ຜ້າສອງຜືນເນີ້ຍ ຄັນຂາຍຊິໄດ້ເງິນຈັກບາດ ລາວວ່ານະ. ຢາກໃຫ້ເພິ່ນໃຊ້ຜ້າໃຫ້ ເພິ່ນກໍບໍ່ໃຊ້ ເຮົາຊິສຶກເອົາຜ້າໄປຂາຍນະ ຂາຍຜ້າແລ້ວໄປຊື້ແພະໂຕໜຶ່ງນະ ເອົາມາລ້ຽງ ມັນອອກລູກໄວ ພໍແຕ່ມັນໄດ້ລູກ ເຮົາຈະຂາຍໂຕໜຶ່ງ ລ້ຽງໂຕໜຶ່ງ ແບບນີ້ບໍ່ໂດນ ເກັບເງິນຊື້ແຕ່ງເມຍໄດ້ຜູ້ໜຶ່ງ. ແຕ່ງເມຍແລ້ວກໍຢູ່ນຳເມຍ ບໍ່ມີຫຍັງຂັດຂ້ອງເດ້ໂຍມ ມັນຈິນຕະນາການເອົາເນາະ ນະ. ລາງເທື່ອອາດຊິມີຜູ້ບ່າວອື່ນມາແຂ່ງກັບເຮົາ ແມ່ນບໍ່ລະ? ສ້າງສະຖານະການມັນຈັ່ງມ່ວນເນາະ. ຄັນມັນລາບລື່ນຫຼາຍ ມັນບໍ່ມ່ວນ ຊີວິດມັນບໍ່ມີລົດຊາດ. ກໍຊິທຳທ່າວ່າມີໂຈນ ຊິມາບຽດບຽນຜູ້ສາວເຮົາຈັ່ງຊີ້ ເຮົາກໍເປັນຊຸບເປີແມນໄປຕໍ່ສູ້ ຊະນະ ປະທັບໃຈເທີເດ້ບາດນີ້ ຍ້ອນເຮົາໄປປາກົດໂຕຍາມນາງມີໄພເນາະ ໄປເຮັດໃຫ້ເຂົາປອດໄພ ເຂົາກໍປະທັບໃຈເຮົາ. ໂອ້ ອ້າຍເຈົ້າຄືເກັ່ງແທ້ ຄິດໄປເດ້ ມັນຄິດໄປອັນນັ້ນ ອັນນີ້ຍັງອີທັງປຸເຣຢູ່ນີ້ ຈິດມັນທ່ຽວລ່ອງຄ່ອງລ່ອງຄ່ອງໄປເລື້ອຍໆນະ. ບັດທີນີ້ເນຍ ພໍຕັ້ງແຕ່ແຕ່ງເມຍໄດ້ຜູ້ໜຶ່ງນະ ແຕ່ງເມຍໄດ້ຜູ້ໜຶ່ງ ກໍຢູ່ກັນ ສ້າງຄອບຄົວນຳກັນ ມີລູກເດ້ບາດ ມີລູກແລ້ວ ພໍແຕ່ເມຍຄອດລູກໄດ້ລູກຊາຍໂຕເປັນຕາຮັກອອກມາ ຄິດຮອດຫຼວງລຸງອີກ ຄິດຮອດອຸປັດຊາອີກນະ. ເຮົາເນຍບໍ່ທຳມະດາເນາະ ອອກມາສ້າງຄອບຄົວກໍປະສົບຜົນສຳເລັດ ກໍຢາກໃຫ້ອຸປັດຊານີ້ນະ ເຫັນຄວາມສາມາດເຈົ້າຂອງ ກໍເລີຍພາລູກພາເມຍຊິໄປໄຫວ້ຫຼວງລຸງ ແຕ່ວ່າຢືນເຝົ້າຫຼວງລຸງຢູ່ເດ້ ຢືນເຝົ້າອຸປັດຊາຢູ່ນີ້ ຢືນວີໃຫ້ເພິ່ນຢູ່ນີ້ ເອົາຜ້າໄປຖວາຍແລ້ວເພິ່ນບໍ່ເອົານີ້ ເພິ່ນຄິດໄປຮອດພຸ້ນແລ້ວເດ້ ຄິດໄປຮອດພຸ້ນແລ້ວແໝ ເຈົ້ານ້ອຍ ເຈົ້າເຄີຍຄິດບໍ່? ຄິດໄປຮອດພຸ້ນແລ້ວ ຈົນວ່າມີເມຍມີລູກແລ້ວ ບໍ່ທັນຄາຫຍັງຈັກແນວຢູ່ນີ້ ທຸກຢ່າງລາບລື່ນເບິດ ຂັບລົດຂັບກຽນມາ ຊິພາໄປອ້າງຫຼວງລຸງ ບັດທີນີ້ ພາໄປອ້າງອຸປັດຊາເພິ່ນນະ ກະເຈົ້າຂອງເປັນຜູ້ຂັບເນາະ ໃຫ້ເມຍອຸ້ມລູກຢູ່ຂ້າງຫຼັງ ບັດພໍທີ່ຈະໄປຮອດເດີ່ນວັດ ໜ້າກຸຕິຫຼວງລຸງອຸປັດຊານີ້ ເພິ່ນກໍຢາກອຸ້ມລູກໂຊເດ້ບາດ ມາ ເຈົ້າອຸ້ມໂດນແລ້ວ ໃຫ້ຂ້ອຍອຸ້ມນຳ ວ່າຊັ້ນ. ຜູ້ຍິງເຂົາກໍຫວງເດ້ບາດນີ້ ເພິ່ນສ້າງສະຖານະການຂຶ້ນ ບໍ່ ເຈົ້າຂັບໄປ ບໍ່ຕ້ອງມາຍາກ ຂ້ອຍຊິອຸ້ມ. ທາງນີ້ກໍຢາກອຸ້ມ ເອົາມືໄປດຶງຍາດກັນເດ້ບາດ ຢື້ກັນໄປຢື້ກັນມາ ລູກຫຼູດມື ກຽນມັນບໍ່ທັນຈອດ ບາດທີນີ້ ມັນບໍ່ທັນຈອດ ລູກຫຼູດມື ລໍ້ກຽນໄປທັບຂາດເຄິ່ງຂໍ້ລໍ້ ສູນໃຫ້ເມຍເດ້ບາດ ຄວາມຄິດເພິ່ນນະ ສູນໃຫ້ເມຍ ຍ້ອນເຈົ້າຫັ້ນລະ ລູກຕາຍເລີຍ ເຫັນບໍ່ນີ້ ໄມ້ຄ້ຳກຽນກໍເລີຍຟາດຫົວເມຍ. ແຕ່ວ່າຜູ້ທີ່ຖືກນີ້ແມ່ນຫຼວງລຸງບາດນີ້ ເພາະວ່າລາວຖືພັດກ້ານຕານນີ້ຟາດໂພລົງໄປບັກຢ່າງແຮງ. ມັນໄປປານນີ້ເດ້ ເຈົ້ານ້ອຍ ເຈົ້າເຄີຍຄິດບໍ່? ຍ່າງນຳກົ້ນຫຼວງພໍ່ແຊມ ອາຈານແຊມຢູ່ດີໆນີ້ ຄິດໄປເດ້ ມີແມ່ອອກມາເອົານ້ຳຖວາຍຂ້າງທາງເນາະ ເຂົາກໍທຳບຸນຂອງເຂົາ ແຕ່ວ່າເຮົາຄິດຂອງເຮົາໄປເດ້ບາດ ປຸງແຕ່ງຂອງເຮົາໄປຜູ້ດຽວພຸ້ນນະ ໄປອູດລູດ ອູດລູດ ອູດລູດໄປ ບໍ່ມີແນວຂ້ອງແນວຂັດນະ. ຫຼວງລຸງກໍຖືກຟາດຫົວຟຣີໆເລີຍ ດີວ່າລາວເປັນພະອະລະຫັນນະ ພະອະລະຫັນຖືກຕີເຈັບບໍ່ໂຍມ? ຄິດວ່າເຈັບເນາະ ເຈັບ ແຕ່ວ່າເພິ່ນບໍ່ທຸກໃຈນະ ເພິ່ນກໍບໍ່ຕົກໃຈ ເພິ່ນກໍເລີຍຄິດ ເອ ພະໜຸ່ມອົງນີ້ຈັ່ງໃດມາຕີຫົວເຮົານໍ ກໍເລີຍໃຊ້ອະພິນຍາກຳນົດຈິດເພິ່ນນີ້ ກໍເລີຍເຫັນຈິດເພິ່ນວ່າເພິ່ນຄິດໄປຈັ່ງໃດຈັ່ງໃດນະ ໃຫ້ສະຕິວ່າຈັ່ງໃດ ເອົ້າ ໄປຄຽດໃຫ້ຜູ້ຍິງຈັ່ງໃດມາຕີຫົວພະຜູ້ເຖົ້ານໍ ບາດທີນີ້ ໂອ້ ພໍຕັ້ງແຕ່ຫຼວງລຸງເພິ່ນສົ່ງສຽງມານີ້ ຮູ້ເມື່ອບາດທີນີ້ ເອົ້າ ຄາມືເລີຍ ຫຼັກຖານນີ້ ຄາມືເລີຍນະ ບໍ່ມີກະໃຈໄປຫາຢາໝອງມາທາຫົວໃຫ້ຫຼວງລຸງແລ້ວລະ ອາຍຫຼາຍ ກະໂດດກຸຕິແລ່ນເລີຍນະ ແລ່ນລົງທົ່ງໄງ່ງ່ອງເລີຍນະ. ອັນນີ້ມັນກໍເປັນໄປໄດ້ນະ ນີ້ລະ ພະພຸດທະເຈົ້າເພິ່ນວ່າຈິດຕົກມັນ ຍາມຈິດຕົກມັນ ມັນເປັນຈັ່ງຊີ້ເດ້ ອິທັງປຸເຣ ຈິດຕະມະຈາລິຈາລິກັງ ເຢນິດຈະກັງ ເວລາທີ່ມັນໄປເນຍ ມັນພໍໃຈແນວໃດ ມັນປາດຖະໜາແນວໃດ ຄິດໄປແນວນັ້ນ ຍັດຖະກາມັງ ໝ່ອງໃດອາລົມໃດມັນຖືກໃຈ ມັນຊອບໃຈ ມັນກໍຄິດໄປຫາໝ່ອງຫັ້ນລະ ຍະຖາສຸຂັງ ຕາມສະບາຍ ພາສາບ້ານເຮົາສະໄໝໃໝ່ວ່າ ເອົາທີ່ສະບາຍໃຈ ຍາມມັນຄິດເນຍ ມັນຊິຄິດໃຫ້ເຈົ້າຂອງສະບາຍໃຈ ຄິດໄປເລື້ອຍໆ ຄິດຢູ່ເບິດມື້ກໍໄດ້ ບໍ່ເມື່ອຍເປັນນະ. ແຕ່ວ່າຄັນປ່ອຍໄປຈັ່ງຊັ້ນເນຍນະ ຜູ້ບໍ່ຮູ້ເນຍ ຄິດວ່າເຈົ້າຂອງມ່ວນ ຜູ້ບໍ່ຮູ້ຄິດວ່າເຈົ້າຂອງກຳລັງສ້າງຄວາມເພີດເພີນ ສ້າງຊ່ວງເວລາທີ່ມີສາລະໃຫ້ກັບຊີວິດ ແຕ່ຜູ້ຮູ້ທັງຫຼາຍເພິ່ນບອກວ່າ ນັ້ນນະຄືທາງເສື່ອມ ການປ່ອຍຈິດປ່ອຍໃຈໄປແບບນັ້ນນີ້ມັນເສື່ອມນະ. ພະພຸດທະເຈົ້າເພິ່ນກໍເລີຍສອນວ່າ ຕະທັດຊະຫັງ ນິກຂະເຫດສາມິ ໂຍນິໂສ ຕັ້ງແຕ່ມື້ນີ້ເປັນຕົ້ນໄປ ເຮົາຊິຂົ່ມຈິດຕົວນັ້ນນະ ດ້ວຍວິທີຖືກຕ້ອງ, ດ້ວຍໂຍນິໂສມະນະສິການ, ຄິດໃຫ້ມັນຖືກຕ້ອງ, ຄິດໃຫ້ມັນເປັນທາງບຸນທາງກຸສົນ, ຄິດໃຫ້ມັນມີເຫດມີຜົນ. ຫັດຖິປະພິນນັງ ວິຍະອັງກຸສັກຂະໂຫ ຄືຈັ່ງນາຍໝໍຊ້າງນີ້, ນາຍຄວານຊ້າງ ຜູ້ຝຶກຊ້າງນີ້, ຊ້າງທີ່ຕົກມັນ, ຊ້າງທີ່ດື້ໆ, ຊ້າງທີ່ຝຶກບໍ່ທັນໄດ້, ເພິ່ນຊິນັ່ງຢູ່ເທິງຄໍມັນ ແລ້ວກໍເອົາຕະຂໍນີ້, ຕະຂໍສັບປົກ ສັບປົກ ຍາມມັນຊິດື້. ຊ້າງຖືກສັບນີ້ມັນຊິເຈັບນະ, ມັນຊິຈື່ເດ້ບາດນີ້. ຄັນລ້ຽວທາງນີ້ ສະແດງວ່າຜິດ ເຂົາຈັ່ງສັບ ເຈັບ. ຄັນບໍ່ເຮັດຜິດ ເຂົາບໍ່ສັບ ກໍບໍ່ເຈັບນະ. ຊ້າງຕົວນັ້ນແຫຼະ ທີ່ລ້ຽວຜິດ ລ້ຽວຜິດນະ, ຖືກສັບຢູ່ເລື້ອຍໆ ເລີ່ມຈື່ ເລີ່ມຈຳ. ໂອ້ ເຮັດແບບນີ້ນະ ມັນບໍ່ຖືກຕ້ອງ ຊິເຈັບໂຕ, ມັນກໍບໍ່ເຮັດ ມັນກໍບໍ່ລ້ຽວ. ຊ້າງຕົວນີ້ກໍປອດໄພ ໄດ້ປະໂຫຍດ. ຈິດໝູ່ເຮົາຄືກັນ, ຍາມມັນຊິລ້ຽວໜີອອກນອກເສັ້ນທາງນະ, ເຮົາກໍສັບປົກ ສັບປົກ ດ້ວຍໂຍນິໂສມະນະສິການ. ບໍ່ແມ່ນວ່າໄປເອົາໄມ້ຕະຂໍໄປສັບຫົວໝູ່ຂ້າງໜ້າເດ້. ເອົ້າ ເຈົ້າເປັນຫຍັງມາສັບຂ້ອຍ? ນີ້ແຫຼ້ວ ຂ້ອຍຊິສັບຫົວເຈົ້າ ຈິດຕົກມັນນີ້ນະ. ຟັງອາຈານມາແລ້ວນີ້ ຍ່າງໄປນຳ ສັບໝູ່ໄປນຳ, ຢ່າໄປຫາເຮັດໄດ້ນະ. ສັບຈິດເຈົ້າຂອງ ມັນເປັນອຸປະມາຊື່ໆ, ບໍ່ຕ້ອງໄປຫາແນວໄປສັບຫົວໝູ່ເດີ. ນີ້ແຫຼະນະ, ອາດຕະມາກໍເລີຍຈັກຊິເວົ້າຈັ່ງໃດໂຍມນະ, ເວລາມັນກະ ຍາມມື້ເຊົ້າມັນເວລາບໍ່ທັນຫຼາຍເນາະ. ເວົ້າເຖິງການສ້າງບຸນຂອງໂຍມນຳ, ເວົ້າເຖິງນະ ພະໜຸ່ມເນນນ້ອຍເຂົາມາກາບ ມາແບ່ງບຸນໃຫ້ ມາຂໍໂອວາດນຳ, ກໍເລີຍເວົ້າຮ່ວມກັນໄປເລີຍ, ມັນໄປໃນເລື່ອງດຽວກັນນີ້ແຫຼະນະ. ທີ່ນີ້ນີ້ ເຮົາກໍຖືວ່າເອົາໄປໃຊ້ນຳກັນນະໂຍມເນາະ ນະ. ຈິດທຳມະດາທຸກຄົນມີ, ມັນກໍຊິທະເລທະໄລໄດ້ທຸກຄົນ, ກໍເອົາໂອວາດຂອງພະພຸດທະເຈົ້ານີ້ລະນະໂຍມນະ, ພໍດຶງຈິດເຈົ້າຂອງກັບມາສູ່ເສັ້ນທາງນະ. ເພາະວ່າໂອກາດທີ່ໃຈເຮົາທີ່ໄປນອກເສັ້ນທາງນີ້ມັນຫຼາຍ, ແລ້ວກະໝູ່ເຈົ້າຍ່າງໄປນີ້ນະ, ຍ່າງແຕ່ລະກ້າວ ແຕ່ລະກ້າວນີ້ ຄັນຍາມໃດຂະນະຈິດທີ່ເຮົາຄິດວ່າ ເຮົາຍ່າງໄປນີ້ ຍ່າງໄປຫຍັງ? ຍ່າງໄປຫາພະພຸດທະເຈົ້າ. ຍ່າງໄປຫາພະພຸດທະເຈົ້າ ໝາຍເຖິງວ່າ ພະພຸດທະເຈົ້າເປັນບຸກຄົນທີ່ເຂົ້າເຝົ້າໄດ້ຍາກ, ເຂົ້າເຖິງໄດ້ຍາກ. ການທີ່ເຂົ້າເຝົ້າພະພຸດທະເຈົ້ານີ້ຕ້ອງມີຄວາມພຽນ, ຕ້ອງມີຄວາມພະຍາຍາມ. ສາສະໜາຂອງພະພຸດທະເຈົ້າເກີດຂຶ້ນໄດ້ດ້ວຍຄວາມພຽນພະຍາຍາມຢ່າງຍິ່ງເລີຍນະ. ຖ້າບໍ່ມີຄວາມພຽນຄວາມພະຍາຍາມ, ບໍ່ໄດ້ມີວິລິຍະບາລະມີທີ່ເຖິງພ້ອມນີ້ ບໍ່ສາມາດເປັນພະພຸດທະເຈົ້າໄດ້. ເພາະຈັ່ງຊັ້ນ ຄົນຜູ້ໃດຢາກເຂົ້າຫາພະພຸດທະເຈົ້າ, ຢາກເຂົ້າເຝົ້າພະພຸດທະເຈົ້າ, ເຮົາກໍຕ້ອງສ້າງຄວາມພຽນຄືກັນນະ. ຈັ່ງເຮົາຕັ້ງໃຈວ່າ ເອົ້າ ຊິຍ່າງ ຄັນໝູ່ບ້ານຂ້າງໜ້າມີພະທາດນະ, ມີສັນຍະລັກ ມີເຄື່ອງໝາຍຂອງພະພຸດທະເຈົ້າ, ເຮົາກໍຊິໄດ້ແວ່ໄປກາບໄປໄຫວ້ ໄປບູຊານີ້ ກໍຖືວ່າຍ່າງໄປເຂົ້າເຝົ້າພະພຸດທະເຈົ້າ. ແຕ່ລະກ້າວ ແຕ່ລະກ້າວ ແຕ່ລະກ້າວຂອງເຮົານີ້ ຍາມໃດມີສະຕິກໍຄິດວ່າ ແມ່ນບໍ່ມີພະພຸດທະເຈົ້າ, ບໍ່ມີພະທາດ, ບໍ່ມີເຈດີຢູ່ທາງໜ້າ, ແຕ່ວ່າການກະທຳຂອງເຮົານີ້ ມັນຊິເປັນເຫດໃຫ້ເຮົາໃກ້ພະພຸດທະເຈົ້າ, ໃກ້ພະພຸດທະເຈົ້າ. ຕອນນີ້ເຮົາກໍຖືວ່າບໍ່ໄກປານໃດ, ແຕ່ກໍບໍ່ທັນໃກ້ ເພາະວ່າເຮົາບໍ່ໄດ້ເກີດຄັ້ງພຸດທະການເນາະ. 2,000 ກວ່າປີລະ, 2,500 ປີ, ເຄິ່ງສາສະໜາເຮົາຈັ່ງໄດ້ມາເກີດເປັນຄົນນະ. ກໍຍັງດີທີ່ມີບຸນເກົ່ານະ ເກື້ອໜູນຜັກດັນໃຫ້ໝູ່ເຮົາທັງຫຼາຍໄດ້ສົນອົກສົນໃຈໃນການສ້າງບຸນໃນຄຳສອນຂອງພະພຸດທະເຈົ້ານີ້ນະ. ອັນນີ້ກໍຖືວ່າ ກໍບໍ່ຖືວ່າໄກ, ແຕ່ວ່າກໍບໍ່ທັນໄດ້ເຫັນນະ, ບໍ່ທັນໄດ້ເຂົ້າເຖິງພະພຸດທະເຈົ້າອີ່ຫຼີນະ. ຄືຈັ່ງຄັ້ງພຸດທະການທີ່ນະ ພຸດທະບໍລິສັດທັງຫຼາຍໄດ້ເຫັນອັດຕະພາບອັນເຖິງພ້ອມດ້ວຍບຸນຍະລັກສະນະຂອງພະພຸດທະເຈົ້າ, ໄດ້ຟັງສຸລະສຽງອັນໄພເລາະນະ, ສຽງພະພຸດທະເຈົ້ານີ້ໄພເລາະໂຍມນະ. ນະ ຈັ່ງໝູ່ອາດຕະມາມາເວົ້ານີ້ກໍສຽງຄືເຄາະກະລະມັງແຕກນີ້ແຫຼະນະ, ແຕ່ກໍໄຄຢູ່ເນາະ, ພໍໄດ້ເອົາຄຳສອນພະພຸດທະເຈົ້າ ເອົາມາຍົກເອົາມາກ່າວສູ່ຟັງ. ຄາຖາໜຶ່ງວ່າງຫັ້ນນີ້ ຄ່າຫຼາຍເດ້ນີ້, ຄ່າຮອດນິບພານພຸ້ນເດ້, ບໍ່ແມ່ນມີຄ່າໜ້ອຍໆເດ້. ຄາຖາໜຶ່ງນີ້ມີຄ່າຮອດນິບພານ. ການຝຶກຈິດ ການຂົ່ມຈິດນີ້ ນີ້ແຫຼະຊິເປັນອຸບາຍໃຫ້ໝູ່ເຮົາໃກ້ພະພຸດທະເຈົ້າເຂົ້າໄປເລື້ອຍໆໂຍມ. ພະພຸດທະເຈົ້າເປັນບຸກຄົນທີ່ບໍ່ຄວນປະຕິເສດ, ເປັນບຸກຄົນທີ່ໝູ່ເຮົາຄວນຊິຕັ້ງໃຈວ່າ ເຮົາຊິດຳເນີນຊີວິດແບບໃດ, ຂ້ອຍຊິຫຍັບຊີວິດເຈົ້າຂອງນີ້ໃຫ້ໄດ້ໃກ້ເພິ່ນເຂົ້າໄປເລື້ອຍໆ ນະ ໃກ້ຊິດຕິດຕາມໄປໄດ້ເລື້ອຍໆ. ນີ້ຄືການຕາມລອຍບາດພະສາສະດາເນາະ ນະ ຄຳສອນໃດ ໂອວາດໃດທີ່ເພິ່ນສັ່ງໄວ້ສອນໄວ້ ເຮົາກໍເອົາມາຄິດ ເອົາມາພິຈາລະນາ ເອົາມາໃສ່ໃຈ ເອົາມາເຮັດຕາມ ທຳຕາມ ໄດ້ຕາມກຳລັງເຈົ້າຂອງນັ້ນລະນະ ໜ້ອຍກໍຕາມ ຫຼາຍກໍຕາມ ແຕ່ກໍຖືວ່າເປັນປະໂຫຍດ ເປັນປະໂຫຍດຫຼາຍອີກຕ່າງຫາກ ບໍ່ສາມາດທີ່ປະມານໄດ້ວ່າປະໂຫຍດທີ່ເກີດຂຶ້ນນີ້ຊິຫຼາຍສ່ຳໃດນະ. ພູດເຖິງພະທີ່ເພິ່ນເຮັດຄວາມພຽນເນາະ ອາດຕະມາຕ້ອງເບິ່ງນາລິກາໄປນຳ ມັນຊິລົບກວນເວລານິດໜ້ອຍແລ້ວນະ. ນະ ພະພຸດທະເຈົ້າເນີ້ຍສອນນະ ການປາລົບຄວາມພຽນວ່າ ເຮົາເຂົ້າມາຢູ່ໃນສາສະໜາຂອງພະພຸດທະເຈົ້າຜູ້ມີຄວາມພຽນ ເຮົາຊິມາທຳໂຕໃຫ້ຂີ້ຄ້ານນະ ບໍ່ຕັ້ງຈິດໄປໃນທາງຂອງກຸສົນ ບໍ່ພະຍາຍາມປະຄັບປະຄອງຈິດໃຫ້ຢູ່ໃນເສັ້ນທາງຂອງກຸສົນເນີ້ຍ ເຮົາຊິບໍ່ສາມາດຮັບມໍລະດົກຂອງພະພຸດທະເຈົ້າໄດ້. ເພາະວ່າມໍລະດົກທຳ ໂລກຸດຕະລະທຳທີ່ພະພຸດທະເຈົ້າບັນລຸມາປະກາດໄວ້ເນີ້ຍນະ ບຸກຄົນຜູ້ມີຄວາມພຽນເທົ່ານັ້ນຈັ່ງຊິເຖິງໄດ້ ຈັ່ງຊິສາມາດຖືເອົາໄດ້. ຈິງຢູ່ລະ ຊຸມື້ນີ້ເຮົາບໍ່ສ່ຳກັນນະ ກຳລັງຄວາມພຽນແຕ່ລະຄົນບໍ່ສ່ຳກັນ ສ້າງບຸນສ້າງບາລະມີມາບໍ່ສ່ຳກັນ ແຕ່ວ່າເຮົາກໍໄດ້ເຮັດສິ່ງດຽວກັນນະ. ໝູ່ເຈົ້າໄປພຽນພະຍາຍາມເພື່ອເຂົ້າເຝົ້າພະພຸດທະເຈົ້າ ເພື່ອໃກ້ຊິດພະພຸດທະເຈົ້າ ຍາດໂຍມກໍເຫັນດີນຳນະ ພະຍາຍາມໃຫ້ການອຸປະຖຳບຳລຸງດູແລ ອຳນວຍຄວາມສະດວກຕາມກຳລັງນະ ມີໂອກາດແວະເສັ້ນທາງກໍຖວາຍອາຫານປັດໄຈນະ ຢູກຢາອາຫານທັງຫຼາຍເນາະ ປັດໄຈສີ່ນັ້ນລະ ກໍສາມາດໃຫ້ເຮົາສາມາດຕັ້ງວິລິຍະອຸດສາຫະໃຫ້ເດີນຕໍ່ໄປພາຍທາງໜ້າໄດ້ ກໍຖືວ່າໄດ້ບຸນຮ່ວມກັນໂຍມນະ. ອາດຕະມາບໍ່ໄດ້ໄປຍ່າງນຳເພິ່ນ ກໍໄດ້ອະນຸໂມທະນານຳເພິ່ນ ວ່າເພິ່ນເອົາບຸນມາແບ່ງໃຫ້ ດີໃຈນະ. ໂອ້ ບໍ່ໄດ້ຍ່າງກໍໄດ້ບຸນເນາະ. ເຮົາກໍຊິບໍ່ໄດ້ນຳກັນຢູ່ບໍ່? ເພິ່ນກໍຊິບໍ່ແບ່ງໃຫ້ໝູ່ເຮົານຳຢູ່ບໍ່ເນາະ? ພໍ່ໃຫຍ່ບຸນຖົມເນາະ ເພິ່ນໃຫ້ເຈົ້າຢູ່ບໍ່? ໂອ້ ເພິ່ນກໍແບ່ງໃຫ້ໝູ່ໂຍມນຳນີ້ ເຫັນບໍ່ລະ? ບໍ່ໄດ້ໄປກໍໄດ້ບຸນນຳກັນ. ນີ້ລະ ກໍຖືວ່າເຮົາໄດ້ປາລົບຄວາມພຽນ ໄດ້ຕາມຄຳສອນພະພຸດທະເຈົ້າ. ຈັ່ງອາຈານແຊມນີ້ຖາມລາວວ່າຊັ້ນນີ້ ເທດແຕ່ລະມື້ນີ້ຈັກເທື່ອ? ລາວບອກວ່າລາງມື້ເທດເຈັດເທື່ອ. ການເທດໃນສາສະໜານີ້ເນີ້ຍ ເຂົາເອີ້ນວ່າການສຸມຄວັນນະ. ຖ້າພິກສຸບໍ່ສຸມຄວັນນີ້ ສາສະໜາຊິບໍ່ຈະເລີນໂຍມ ຕ້ອງສຸມ. ເນີ້ຍ ຈັ່ງຍາມເທດນີ້ ໂຍມສັງເກດເບິ່ງ ມັນຊິມີຄວັນປຸ້ມໆໆໆຂຶ້ນ ສຸມຄວັນນະ. ພະພຸດທະເຈົ້າເທດຈັ່ງຊີ້ກໍເປັນ. ອາດຕະມາກໍງົງຕອນແລກ ເອ ພະເທດຄືຊິເປັນການສຸມຄວັນນະ. ເພິ່ນເອົາໄປປຽບທຽບກັບຄົນລ້ຽງງົວແມ່ໂຍມ. ຄົນລ້ຽງງົວນີ້ ລ້ຽງເປັນນີ້ ງົວແຜ່ພັນຈະເລີນ. ຄັນລ້ຽງບໍ່ເປັນນີ້ ງົວຈ່ອຍຕາຍເບິດນະ. ວິທີການທີ່ຊິໃຫ້ໝູ່ງົວຈະເລີນໄດ້ວິທີໜຶ່ງກໍຄືການສຸມຄວັນ ເພິ່ນວ່ານະ. ຄົນລ້ຽງງົວເນີ້ຍ ເຂົາລ້ຽງເປັນຮ້ອຍໂຕ ພັນໂຕເນີ້ຍ ຊິໄລ່ອອກຈາກບ້ານ ແລ້ວຍາມມື້ແລງໄລ່ເຂົ້າຄອກນີ້ບໍ່ໄຫວ ເພາະງົວຫຼາຍ ໝ່ອງລ້ຽງມັນໄກ. ເຂົາກໍໄປເຮັດຈ່ອມ ເຮັດໝ່ອງລ້ຽງຢູ່ໃນປ່າພຸ້ນນະ. ສິ່ງໜຶ່ງທີ່ຄົນລ້ຽງງົວຊິຕ້ອງເຮັດກໍຄືການສຸມຄວັນ ການສຸມໄຟຂຶ້ນນີ້ເພື່ອຫຍັງ? ເພື່ອປ້ອງກັນອັນຕະລາຍໃຫ້ງົວແມ່ນບໍ່ລະ? ເຫຼືອບຍຸງນີ້ມັນຫຼາຍ ແລ້ວກໍພວກເສືອນະ ພວກສັດທີ່ມັນຊິມາບຽດບຽນຝູງໂຄນີ້ມັນມີ. ການສຸມຄວັນຂຶ້ນເນີ້ຍ ມັນຊິບໍ່ໃຫ້ສັດໝູ່ນັ້ນເຂົ້າມາໃກ້. ມັນບໍ່ຕ້ອງມາກັດງົວເຮົາດອກ ແຄ່ມັນເຂົ້າມາໃກ້ໆນີ້ ກິ່ນຂອງເສືອເນີ້ຍ ກິ່ນຈາກເສືອເນີ້ຍ ວ່າແຕ່ງົວໄດ້ກິ່ນເນີ້ຍ ມັນຊິຢ້ານ. ພໍແຕ່ມັນຢ້ານ ມັນຊິນອນບໍ່ຫຼັບ ນອນບໍ່ຫຼັບ ກິນກໍບໍ່ໄດ້ ນອນກໍບໍ່ຫຼັບ. ກິນບໍ່ໄດ້ ນອນບໍ່ຫຼັບນີ້ ບໍ່ອ້ວນ ບໍ່ຈະເລີນນະ. ງົວຕົວເມຍກໍບໍ່ຈະເລີນ ງົວຕົວຜູ້ກໍບໍ່ຈະເລີນ ນ້ຳເຊື້ອບໍ່ດີ ນ້ຳນົມບໍ່ດີນະ. ອັນນີ້ຄືລ້ຽງງົວບໍ່ຈະເລີນ ຍ້ອນບໍ່ສຸມຄວັນນະ. ອັນນີ້ເພິ່ນເອົາມາປຽບທຽບວ່ານະ ເສືອໃນໂລກເນີ້ຍ ເສືອລາຊະສີໃນໂລກນີ້ມັນຫຼາຍ. ພຸດທະບໍລິສັດທັງຫຼາຍຄືງົວນະ ພິກສຸເນີ້ຍຄືຄົນລ້ຽງນະ. ຖ້າເພິ່ນບໍ່ຈູດໄຟ ບໍ່ສຸມຄວັນຂຶ້ນ ໝາຍເຖິງວ່າ ຄັນເພິ່ນບໍ່ສະແດງທຳນີ້ນະໂຍມນະ ມັນຊິມີເສືອມາວົນພຸດທະບໍລິສັດບັດທີນີ້ ອາລົມຂອງມານນີ້ນະ ອາລົມຂອງມານທັງຫຼາຍ ກິເລດໃນໂລກ ອາລົມຂອງໂລກນີ້ມັນເຍອະ ນັ້ນແຫຼະຄືເສືອນີ້ ມັນຊິມາປັ່ນປ່ວນເດ້ບັດນີ້ ພຸດທະບໍລິສັດໄມ່ໄດ້ຟັງທຳນະ ກໍໄປນຳກິເລດເບິດນະ ໄປນຳກິເລດເບິດ ບໍ່ຈະເລີນນະ ຄົນກໍບໍ່ຮູ້ຈັກເດ້ ບໍ່ຮູ້ຈັກນະ ບໍ່ຮູ້ຈັກຊິປະຕິບັດບຸນຈັ່ງໃດ ບໍ່ຮູ້ຈັກຊິອຸປະຖາກດູແລພະສົງອົງເຈົ້າຈັ່ງໃດນະ ອັນນີ້ຄືໂທດທີ່ບໍ່ສົມຄວນ. ເພາະຈັ່ງຊັ້ນນີ້ ຖາມລາວເບິ່ງແດ່ ລາງມື້ລາວວ່າລາວເທດເຈັດເທື່ອ ສະແດງວ່າລາວຂະຫຍັນສົມຄວນເຕີບຢູ່ເນາະໂຍມເນາະ. ກໍອາໄສຈັ່ງຊີ້ແຫຼະນະໂຍມນະ ພຸດທະບໍລິສັດ ຍາດໂຍມກໍຄ່ອຍໄດ້ຍິນໄດ້ຟັງ ໄດ້ຍິນເລື່ອງນັ້ນແດ່ ເລື່ອງນີ້ແດ່ ຕື່ມກັນ ກໍຖືວ່າມັນຊິປ້ອງກັນ ປ້ອງກັນເສືອ ປ້ອງກັນສັດຮ້າຍທີ່ຊິເຂົ້າມາບຽດບຽນ ປ້ອງກັນອາລົມຂອງກິເລດທີ່ມັນຊິມາຍຶດຄອງພື້ນທີ່ຢູ່ເບິດມື້ເບິດເວັນ. ອັນນີ້ກໍຖືວ່ານຳກັນໂຍມນະ ນຳກັນ ບໍ່ວ່າຊິເປັນພະກໍດີ ເປັນອຸບາສົກອຸບາສິກາກໍດີ ສອງຝ່າຍ ພະພຸດທະເຈົ້າມອບໄວ້ນະ ໃນພະຫຸກາລະສູດບອກວ່າ ພິກສຸທັງຫຼາຍ ຍາດໂຍມທັງຫຼາຍ ມີອຸປະກາລະແກ່ພວກເທີຫຼາຍເດີ. ອຸປະກາລະຈັ່ງໃດ? ອຸປະກາລະໂດຍການຖວາຍປັດໄຈສີ່ນະ ຖືວ່າເຂົາມີອຸປະກາລະແຕ່ຕໍ່ພວກເທີຫຼາຍ. ບໍ່ມີປັດໄຈສີ່ຢູ່ບໍ່ໄດ້ເດ້ຄົນນະ ນະ ປະຕິບັດສຶກສາກໍບໍ່ໄດ້ ປະຕິບັດກໍບໍ່ໄດ້. ເພາະຈັ່ງຊັ້ນໃຫ້ຖືວ່າ ຍາດໂຍມທັງຫຼາຍມີອຸປະກາລະແກ່ພວກເທີ ພວກເທີກໍຄວນຊິມີອຸປະກາລະຫຼາຍຕໍ່ພວກຍາດໂຍມຄືກັນ. ວິທີອຸປະກາລະເຮັດຈັ່ງໃດ? ຍາມເຂົາກ່ຽວເຂົ້າ ເຮົາກໍໄປກ່ຽວຊ່ອຍ, ຍາມເຂົາເຮັດເຮືອນ ເຮົາກໍໄປຫາມເສົາຊ່ອຍ. ອັນນີ້ບໍ່ແມ່ນນະ ບໍ່ແມ່ນອຸປະກາລະແບບນັ້ນນະ. ວິທີອຸປະກາລະໂດຍຖືກຕ້ອງກໍຄືວ່າ ທຳໃດອັນງາມໃນເບື້ອງຕົ້ນ ທ່າມກາງ ແລະ ທີ່ສຸດ ພວກເທີຈົ່ງໄປປະກາດທຳອັນງາມໃນເບື້ອງຕົ້ນ ທ່າມກາງ ທີ່ສຸດ, ປະກາດພົມມະຈັນອັນບໍລິສຸດບໍລິບູນຄົບຖ້ວນ ພ້ອມທັງອັດຖະ ພ້ອມທັງພະຍັນຊະນະ. ຍາດໂຍມອຸປະຖາກນະ ຮຽກວ່າອຸປະກາລະພະພິກສຸສາມະເນນດ້ວຍອາມິສະທານນະ, ພະພິກສຸທັງຫຼາຍກະອຸປະກາລະຍາດໂຍມດ້ວຍທຳມະທານ. ອາໄສອາມິສະທານ ທຳມະທານສອງອັນເນີ້ຍ ໝູ່ເທີຊິໄປລອດ, ພຸດທະບໍລິສັດຊິໄປລອດນະ. ຍາດໂຍມໃຫ້ກຳລັງ ເຮົາໃຫ້ນະ, ຍາດໂຍມໃຫ້ກຳລັງກາຍ ເຮົາໃຫ້ກຳລັງໃຈ ໃຫ້ແນວທາງໃນການປະພຶດປະຕິບັດ. ເປົ້າໝາຍສູງສຸດໃນການເຂົ້າມາເປັນພຸດທະບໍລິສັດ ບໍ່ວ່າຊິເປັນພະກໍດີ ເປັນໂຍມກໍດີ ກໍຄືພະຍາຍາມການລະກິເລດນະ. ຖ້າອະນຸເຄາະກັນແບບນີ້ເນີ້ຍ ກິດຈະກຳການລະກິເລດຊິເປັນໄປໄດ້ ຊິຄ່ອຍໆເປັນໄປ ຄ່ອຍໆຫຼໍ່ລ້ຽງກັນໄປ ຄ່ອຍໆໃຫ້ກຳລັງໃຈກັນໄປ ແລ້ວຊິຈະເລີນ ແບບນີ້ນະ. ແລ້ວກະໃຫ້ກຳລັງໃຈໂຍມອີກຢ່າງໜຶ່ງ ຈັ່ງໝູ່ໂຍມຫວ່າງຫັ້ນແຫຼະນະ ພໍ່ທາຍົກລາວກໍພານະ ບໍລິສັດທັງຫຼາຍເນີ້ຍ ສະມາທານສີນຫວ່າງຫັ້ນເນີ້ຍ. ຕອນສະມາທານສີນເນີ້ຍ ເວົ້າເຖິງແປດຢ່າງ ໂຍມວ່າ ອາດຕະມາຟັງເບິ່ງຢູ່ນະ. ເພິ່ນຊິພາ ພຸດທັງສະລະນັງຄັດສາມິ, ທຳມັງສະລະນັງຄັດສາມິ, ສັງຄັງສະລະນັງຄັດສາມິ ສາມ. ແລ້ວກະພາວ່າສີນຫ້າເນາະ ປານາຕິປາຕາເວ ເປັນຕົ້ນນີ້ນະ ຫ້າຂໍ້ ລວມກັນຫ້າກັບສາມເປັນແປດ. ແປດຢ່າງນີ້ພະພຸດທະເຈົ້າເອີ້ນຫຍັງ ຮູ້ຈັກບໍ່ໂຍມ? ເອີ້ນວ່າຫ່ວງບຸນຫ່ວງກຸສົນ. ບໍ່ແມ່ນບຸນທຳມະດານີ້ ມັນມາເປັນຫ່ວງ. ຮູ້ຈັກຄຳວ່າຫ່ວງບໍ່? ຄຳວ່ານ້ຳກັບຫ່ວງນ້ຳນີ້ ອັນໃດມັນໃຫຍ່? ຫ່ວງນ້ຳມັນມາແບບບັກໃຫຍ່ ມາແບບບັກໃຫຍ່ນີ້ເອີ້ນວ່າຫ່ວງນ້ຳ. ບຸນກັບຫ່ວງບຸນ ພະພຸດທະເຈົ້າໃຊ້ຄຳວ່າບຸນຍາພິສັນທະ ຫ່ວງບຸນຫ່ວງກຸສົນ ມັນໄຫຼມາເປັນແບບຫ່ວງນ້ຳເລີຍນະ. ມີແປດຢ່າງ ພະພຸດທະເຈົ້າເພິ່ນວ່ານະ. ແປດຢ່າງນັ້ນກໍຄືວ່າ ຜູ້ໃດມີຄວາມເຫຼື້ອມໃສໃນພະພຸດທະເຈົ້າ, ໃນພະທຳ, ໃນພະສົງ, ນັບຖືພະພຸດ ພະທຳ ພະສົງເປັນທີ່ເພິ່ງ, ເປັນທີ່ລະລຶກເຖິງ, ເປັນທີ່ນຳຊີວິດຂອງໝູ່ເຮົາ. ອັນໃດມັນບໍ່ຖືກຕ້ອງ ເຮົາກໍຫຼີກລ່ຽງ, ອັນໃດມັນ ເພິ່ນແນະນຳວ່າໃຫ້ເຮັດ ເຮົາກໍເຮັດ. ອັນນີ້ນະ ຂະນະຈິດທີ່ເຮົາໄດ້ເກີດຄວາມເຫຼື້ອມໃສໃນພະພຸດທະເຈົ້າ, ໃນພະທຳ, ໃນພະສົງ, ແຕ່ລະຂະນະຈິດນີ້ເພິ່ນເອີ້ນວ່າຫ່ວງບຸນເກີດຂຶ້ນ. ຄັນຊິຖາມວ່າມື້ນີ້ໄດ້ຈັກຫ່ວງລະ? ຄິດພໍ້ພະພຸດທະເຈົ້າຈັກເທື່ອ? ຄິດ 10 ເທື່ອໄດ້ 10 ຫ້ວງນະ ຄິດຫຼາຍໄດ້ຫຼາຍຫ້ວງ ຫ້ວງບຸນນະ ບຸນບັກໃຫຍ່ນະ. ພະພຸດທະເຈົ້າເພິ່ນເວົ້າໄວ້ວ່າ ຫ້ວງບຸນຫ້ວງກຸສົນແປດປະການນີ້ນະ ນຳມາເຊິ່ງຜົນອັນໜ້າປາດຖະໜາ ນຳມາເຊິ່ງຄວາມສຸກ ນຳມາເຊິ່ງຜົນອັນເລີດນະ. ເພາະຈັ່ງຊັ້ນ ຊີວິດທຸກຄົນກໍຕ້ອງການຄວາມສຸກ ຕ້ອງການຜົນອັນເລີດ ເພື່ອທີ່ຊິໄດ້ເດີນທາງໃນສັງສາລະວັດສະດວກ ເພື່ອທີ່ຊິໄດ້ສັ່ງສົມບຸນບາລະມີໃຫ້ມັນຫຼາຍໆຂຶ້ນ ເພື່ອທີ່ຊິໄດ້ຫຼຸດພົ້ນນະ ເປັນທີ່ສຸດນະ ພົ້ນຈາກທຸກເປັນທີ່ສຸດນີ້ ເຮົາກໍເລີຍຈຳເປັນຕ້ອງມີຫ້ວງບຸນຫ້ວງກຸສົນນະ. ຂະນະຈິດທີ່ເຮົາຊິໄດ້ຄິດເຖິງຄຸນຂອງພະພຸດທະເຈົ້າ ໂຍມຄິດໄປເລີຍມື້ໜຶ່ງ 100 ເທື່ອ 1000 ເທື່ອກໍໄດ້ 100 ຫ້ວງ 1000 ຫ້ວງ ໂຍມນະ. ອັນນີ້ບຸນງ່າຍໆເລີຍນະ ອາໄສໃຈທີ່ເຈົ້າຂອງຄິດເອົານີ້ນະ ຄິດເຖິງອານຸພາບຄຸນຂອງພະທຳນະ ຄວາມປະຕິບັດດີ ຄຸນຂອງພະສົງນະ ຄິດພໍ້ປະຕິປະທາພະອະລິຍະສົງອົງໃດໄດ້ທີ່ເຮົາຮູ້ສຶກສັດທາເຫຼື້ອມໃສ ເຄົາລົບບູຊາໄດ້ງ່າຍນີ້ ຄິດເຖິງສະຫຼັບໄປນຳໂຍມນະ ໃນການດຳເນີນຊີວິດຂອງເຮົານີ້ ສະຫຼັບມາຄິດເຖິງໝູ່ນີ້. ແລ້ວກະພະພຸດທະເຈົ້າເພິ່ນປະກາດອີກວ່າ ການສະມາທານຮັກສາສິນຫ້ານີ້ເປັນທຳນຽມເກົ່າ ເປັນບັນດິດໃນອະດີດບໍ່ປະຕິເສດນະ ຕໍ່ໄປກໍຊິບໍ່ປະຕິເສດ ນັບວ່າເປັນຫ້ວງບຸນຫ້ວງກຸສົນທັງຫ້າຂໍ້ ການງົດເວັ້ນຈາກການຂ້າສັດ, ງົດເວັ້ນຈາກການລັກຊັບ, ງົດເວັ້ນຈາກການປະພຶດຜິດໃນກາມ, ງົດເວັ້ນຈາກການພູດເທັດ ແຖມພູດຄຳຫຍາບສໍ້ສຽດເພ້ອເຈີ້ໄປນຳນະ, ງົດເວັ້ນຈາກການດື່ມນ້ຳເມົາ ອັນເປັນທີ່ຕັ້ງໃຫ້ເຮົາຂາດສະຕິປະໝາດ. ແນວໝູ່ນີ້ນະ ໝູ່ໂຍມກະສະມາທານໄປທຸກມື້ທຸກມື້ນະ ເຮັດໃຫ້ມັນກຳກັບຢູ່ຄູ່ຊີວິດເຈົ້າຂອງ ມັນຊິກາຍເປັນຫ້ວງບຸນຫ້ວງກຸສົນໃຫຍ່ນະ. ອັນນີ້ຄືແຕ່ລະມື້ເລີຍໝັ້ນໃຈເລີຍວ່າໄດ້ບຸນຫຼາຍ ໄດ້ມາເປັນຫ້ວງໆເລີຍນະໂຍມນະ. ແລ້ວກໍຊິມີຄວາມສຸກຊີວິດ. ບຸນບໍ່ແມ່ນໃຫ້ຜົນແຕ່ໃນອະນາຄົດເດ້ ບຸນໃຫ້ຜົນປັດຈຸບັນກໍໄດ້ຄືກັນນະ ປັດຈຸບັນກໍໃຫ້ຜົນໄດ້. ເພາະຈັ່ງຊັ້ນ ໃນຄວາມເປັນໄປຂອງຊີວິດປັດຈຸບັນ ເຮົາກໍສາມາດສຳຜັດຄວາມສຸກຈາກບຸນໄດ້ຄືກັນນະ. ຢ່າງໜ້ອຍຈິດໃຈກໍບໍ່ຖືກແຜດເຜົາໂດຍອຳນາດກິເລດທັງຫຼາຍ ຄວນທີ່ຊິຖືກໂທສະບຽດບຽນ ເຮົາກໍສາມາດເອົາຕົວລອດໄດ້ນະ ປ້ອງກັນບໍ່ໃຫ້ໂທສະ ໄຟໂທສະເຂົ້າມາແຜດເຜົາຈິດໃຈ ເຜົາຊີວິດຂອງເຈົ້າຂອງໄດ້ຄືກັນນະ. ອັນນີ້ອາດຕະມາກະໜ້າຊິເວົ້າໄດ້ສ່ຳນີ້ກ່ອນນະໂຍມເນາະ ເພາະວ່າຊ່ວງເຊົ້າເວລາເຮົາບໍ່ທັນຫຼາຍ ມື້ແລງຈັ່ງຟັງອີກເນາະ. ອາຈານອຳພອນລາວຕຽມສຸມຄວັນຄືກັນເດ້ນີ້ ໄມ້ຂີດລາວເຕັມຍາມເລີຍນີ້ ດຽວລາວຊິສຸມຄວັນອີກຢູ່ ຫຼວງພໍ່ແຊມກໍຊິສຸມອີກມື້ນີ້ ຍາຄູກົບ ຄູບາກົບກໍວ່າລາວຊິສຸມແດ່ຢູ່ບໍ່ນະ. ອາດຕະມາໄດ້ຍິນຄຳເວົ້າຂອງພໍ່ອອກລ້ານເນາະ ອາດຕະມາກໍຖາມ ໄດ້ພັກຜ່ອນແດ່ບໍ່ລະນະ ນອນແຕ່ຈັກໂມງ? ລາວວ່ານອນແຕ່ 7 ໂມງ. ອາດຕະມາຄິດວ່າ ໂອ້ ລາວຄືນອນຫຼາຍແທ້ ນຶກວ່າແມ່ນລາວນອນຕັ້ງແຕ່ 7 ໂມງ ຄືວ່ານອນຕັ້ງແຕ່ທຸ່ມໜຶ່ງເນາະ ຈົນວ່າແຈ້ງເນາະ. ອັນນີ້ໄດ້ຫຼາຍເຕີບ ທີ່ໄຫນໄດ້ລາວໄດ້ນອນຊົ່ວໂມງດຽວເນາະ. ໂອ້ ນອນຊົ່ວໂມງດຽວຊິບໍ່ເມື່ອຍບໍ່? ເມື່ອຍກໍບໍ່ເປັນຫຍັງດອກ ນອນມາດົນແລ້ວ ເອົາບຸນຊະກ່ອນ ມັນບໍ່ໄດ້ເອົາບຸນຈັ່ງຊີ້ທຸກມື້ເນາະ. ອັນນີ້ກໍຖືວ່າຄິດຖືກຢູ່ ອັນນີ້ແມ່ອອກລາວຊ່ອຍຄິດ ບໍ່ເປັນຫຍັງດອກ ນອນມາຫຼາຍແລ້ວນະ ດຽວຈັ່ງນອນ ດຽວຈັ່ງພັກຜ່ອນ ກະໄດ້ໂອກາດກະມາເອົາບຸນເອົາກຸສົນກ່ອນນະ. ຜູ້ລາງຄົນກະຄາແຕ່ວຽກຫຼາຍເນາະ ຍອມແມ່ອອກທິບເນາະ ກໍຫ້ອງກໍວ່າງນີ້ ຫ້ອງກໍພະຍາຍາມວ່າງ ຈັກວ່າງອີ່ຫຼີບໍ່ຈັກນີ້ນະ ມານັ່ງນຳກໍເຄຍໂທລະສັບໄປນຳນະ ເບິ່ງບັນຊີເນາະ ມັນຫຼາຍ ແນວເຮັດ ແນວບໍລິຫານມັນຫຼາຍ ກະໄດ້ໂອກາດນະໂຍມເນາະ ນະ ໄດ້ໂອກາດກະຖືຈັ່ງຊີ້ລະເຮົານະ ນີ້ແດ່ນັ້ນແດ່ຕື່ມກັນໄປ. ມື້ວານອາດຕະມາກະໄປຢາມຫຼວງພໍ່ອຸດອນ ປວດຫົວນະ ວ່າມັນຊິໄປກາບເພິ່ນຄາວດຽວກໍຊິກັບມາ ຈັກຜູ້ໃດໄປແອບຈັດຕາລາງໃຫ້ເວົ້າອີກ ແຮງຄົນແຮງປວດຫົວຢູ່ ຈັກເວົ້າຫຍັງໄປໂຍມ ລຽບລຽງບໍ່ໄດ້ເລີຍ ມັນປວດຫົວແຮງ ວ່ານີ້ນະ. ກະບໍ່ເປັນຫຍັງນະ ຕື່ນຂຶ້ນມາຍາມມື້ເຊົ້າມັນກະຊື່ນໃໝ່ນະ. ໂງ່ກັບມາຄຳສຸດທ້າຍເນາະ ໃຈດີເໝືອນໝີ່ແກ້ວ ຈື່ໄວ້ເດີໂຍມເດີ. ຈັ່ງໃດກໍຕາມຢ່າໃຫ້ໃຈມັນແຕກ ໃຈດີເໝືອນມີແກ້ວ ຍາມໃດທຳໃຈໃຫ້ຜ່ອງແຜ້ວ ເໝືອນໄດ້ແກ້ວລ້ຳຄ່າເປັນລາສີ. ຖ້າເຮົາຈິດດີ ຈິດງາມ ເປັນບຸນເປັນກຸສົນນີ້ ນັ້ນແຫຼະ ສິລິມົງຄົນລາສີປະຈຳຊີວິດເກີດຢູ່ຕະຫຼອດ. ແຕ່ວ່າຍາມໃດພາດໄປທຳໃຈໃຫ້ລາຄີ ເໝືອນມະນີ ເໝືອນແກ້ວເຮົານີ້ ມັນແຕກໝົດ ລົດລາຄາ ໝຸ່ນອຸຍປຸຍ. ອັນນີ້ບໍ່ແມ່ນແນວ. ຄັນມັນແຕກ ເຮົາກະກັບມາຮັກສາໃຈແກ້ວ ແກ້ວໃຈເຮົາໃໝ່ ຈັ່ງຊິໄດ້ມີສິລິມົງຄົນ ມີເຫດແຫ່ງຄວາມສຸກຄວາມຈະເລີນຂອງເຮົານະ ຕໍ່ໄປ ເພາະວ່າເຮົາຍັງຕ້ອງການສະບຽງບຸນອີກຫຼາຍນະ. ຄຳສອນຂອງພະພຸດທະເຈົ້າ ເຮົາກໍຕ້ອງມີກິດທີ່ຕ້ອງປະຕິບັດຕາມ ທຳຕາມອີກຫຼາຍນະ. ຜູ້ໃດເຮັດທານໄດ້ແລ້ວ ອາດຕະມາກໍອະນຸໂມທະນານະ. ຮັກສາສິນຫ້າໄດ້ແລ້ວກໍຍິນດີນຳນະ. ກໍພຽນພະຍາຍາມໄປສູ່ການຮັກສາສິນອຸໂບສົດ ແລ້ວກໍພັດທະນາສະມາທິປັນຍາໃຫ້ມັນເພີ່ມພູນຍິ່ງໆຂຶ້ນນະ. ກໍຂໍໃຫ້ໝູ່ເຮົາທັງຫຼາຍ ພຸດທະບໍລິສັດທັງເບິດນີ້ນະ ມີຄວາມສຸກຢູ່ໃນຄຳສອນຂອງພະພຸດທະເຈົ້າ ຈະເລີນງອກງາມນະ ອະນຸເຄາະອາໄສກັນໄປນະ ນຳພາກັນແລະກັນເນີ້ຍ ໃຫ້ເຂົ້າເຖິງ ໃຫ້ມັນເລິກໆ ໃຫ້ມັນສູງໆ ຍິ່ງໆຂຶ້ນ. ກໍຂໍໃຫ້ທ່ານທັງຫຼາຍຍິນດີໃນພະສັດທຳຄຳສອນຂອງພະພຸດທະເຈົ້າ ພຽນພະຍາຍາມໄປນຳກັນນະ. ບຸນກຸສົນຈະເລີນຍິ່ງໆຂຶ້ນ ບາລະມີເພີ່ມພູນເຕັມບໍລິບູນ ນຳພາເຮົາທ່ານທັງຫຼາຍໃຫ້ຫຼຸດພົ້ນຈາກທຸກໃນການອັນໃກ້ນີ້ ໂດຍທົ່ວໜ້າກັນທຸກທ່ານທຸກຄົນເທີ້ນ. ສາທຸ ສາທຸ ສາທຸ. ຮັບພອນໃຫ້ເພິ່ນພິຈາລະນາເນາະ.